ସୋ ଗାଇସ୍, ଆଜି ମୁଇଁ ସାନବାର୍ଲି ସ୍କୁଲ ଦେଖାଇବି। ସୋ ଗାଇସ୍, ଆଶା କରୁଥିଲେ ବି ତମେ ଭଲରେ ଥିବା। ମୁଇଁ ମିଶା ଭୟଙ୍କର ଅଛି। ଦେଖଲାସ୍ ନିକା, ଏଟା ମନ ନାଇଁ କି ବହି ପତ୍ର ରଖବାର୍ ଜାଗା ମାନେ ମସ୍ତ ସାଇଜ୍ କିନା ରଖବେ। ଏଟା ଏ ତଳେ ଏଟା ଖୋଲି କିନା ରଖବେ ଭିତରେ। ଆଉରି ଏ ବାଡ଼େ ମିଶା ଘାସ ଲାଗଲା ଛେ ଝରକା ମିଶା। ଏଇ ସ୍କୁଲ ଥି ନାଇଁ କି କମ୍ପ୍ୟୁଟର ବ୍ଲାକ୍ ବୋର୍ଡ ସାହାଯ୍ୟରେ ପାଠ ପୁଠା ପଢ଼ାଇବେ। ଦେଖଲାସ୍ ନି, ଏ ବାଟେ ମିଶା ସବୁ ଏ ପେପର ସାଙ୍ଗରେ ନାଇଁ କି କାଟି କାଟି ଇଏ ଲିଖି କରି ରଖଲା ଅଛତ୍। ସେ ବାଟେ ଉପରେ ମିଶା ଦେଖା, ପୁରା ଫ୍ୟାନ୍ ଫୁନା ସବୁ ଲଗଲା ଅଛେ। ସେଟା ମସିନ୍, ଏଟା କି ମସିନ୍ ଗୋଟେ ଦେସି ଆରି ସେ ବାଟେ ଘିଞ୍ଚି କିନା ଏ ଲୋକ୍ ଘିଞ୍ଚଲା ଅଛତ୍ ଆରି ସେଠି ପୁରା ତାନେ କିଟା ଗୋଟେ ସେଟା ଘିଞ୍ଚଲା ଅଛତ୍। ଏ ସ୍କୁଲ ଥାନେ ନାଇଁ କି ଅଷ୍ଟମ, ନବମ, ଦଶମ ଏକା ପଢ଼ବାଇ। ଖାଇବାର ଶୋଇବାଟା ଇଏ ରୁମ୍ ମନ ନାଇଁ କି ଗୋଟେ ଗୋଟେ ହଷ୍ଟେଲ ଥି ଏକା ଶୋଇବା। ଆରି ସେ ବାଡ଼େ ଆରି ଗୋଟେ ତଳେ ଗୋଟେ ଅଛେ। ସେ ହଷ୍ଟେଲ ଅଛି ନାଇଁ କି ପ୍ରଥମରୁ ସପ୍ତମ ପର୍ଯ୍ୟନ୍ତ ସେ ବାଟେ ପଢ଼ବାଇ। ସି ରାସ୍ତାକେ ଯିବାଟା ହେଲା। ଏଟା ହେଲା ଗେଟ୍। ଚାଲା, ମୁଇଁ ଏ ସ୍କୁଲ ଦେଖାଇବି ହେଲା। ଏ ସ୍କୁଲ ଥି ନାଇଁ କି ପ୍ରଥମରୁ ସପ୍ତମ ପଢ଼ବାଇ। ଏ ଦେଖା, ଏଟା ମନ ଖେଲଲାଇନି, ସାନ ସାନ ପିଲାମନ ଅଛେତ୍। ଏ ବାଟେ ଗାଧବାକେ, ଏ ବାଟେ ଲାଟ୍ରିନ୍ ଅଛେ। ଆରି ପିଲାମନ ତ ଭୟଙ୍କର ପାଟି କରବେ ଅଛେତ୍, ଛୋଟିଆ ଛୋଟିଆ ପିଲାମନ ଅଛେତ୍, କେନ୍ତା ଶୁଣାଇ ନାଇଁ ହେବାର ଆରେ। ଏ ବାଟେ ଲାଟ୍ରିନ୍ ମନ ଅଛେ। ଏଟା ଗୋଟେ ନାଇଁ କି ଏକ ବସବା ବାଥରୁମ୍। ସେ ଫ୍ୟାନ୍ କେ ମିଶା ଅଛେ। ଦେଖ, କେନ୍ତା ମସ୍ତ ଦିଶଲାନି। ହେ ବାଟେ ଆରି ଏଟା ଗୋଟେ ଲାଟ୍ରିନ୍ ଅଛେ। ଆରି ଏଟା ପାଣି ଏ ଲଗେ ପିବାଇ, ଏ লগରଟା ହେକା ସବୁ କିଛି କରବାଇ ବୋଲଲା ପୁରା। ଆରି ଦେଖ, ସେଟା କେଠା ଅଛେ, ତିନଟା ଅଛେ ବାଥରୁମ୍। ଏଥାନେ ଗୋଟେ ବୋରିଂ ଅଛେ। ସି କାନି ବାଟେ ମିଶା ଖେଲବାଇ ପିଲାମନେ ଆରି ଏ କାନି ବାଟେ ମିଶା ଖେଲବାଇ। ଏଟା ଭଲିବଲ ଖେଲବାଟା। ଛୋଟେ ଛୋଟେ ପିଲାମନେ ଅଛତ୍ ନାଇଁ କି। ଏବେ ନେଟ୍ କେ ଖୋଲି କରି ରଖଲା ଅଛତ୍। ଆରି ତ ଏବେ ବର୍ଷା ମାସ ଚାଲଲା ଛେ ଆରି ବର୍ଷାକ ଲାଗି ଖୋଲି ଦେଲା ଛେ। ଦେଖା, ସେ ବାଟେ ଲାଟ୍ରିନ୍ ଉପରେ ଟିକେ ଡ୍ରମ୍ ଅଛେ, ପାଣି ଟାଙ୍କି ଅଛେ ଛୋଟିଆଟା। ଏ ବାଟେ ଅଲିଆ ଆବର୍ଜନା ମନ ସବୁ ଅଛେ। ତ ଭିଡିଓ ଭଲ ଲାଗଲେ ଲାଇକ୍, ସେୟାର ଏଣ୍ଡ ସବସ୍କ୍ରାଇବ କରା। ରହିଲି, ବାଏ ବାଏ।